Hello guys, welcome back to my Facebook channel. ଆର୍ ସବ୍ କାଇକେ ଜୁହାର, ତାର୍ ପିଛେ ଗୁଡ୍ ଇଭନିଂ ଜାନାହି। ତାର୍ ପିଛେ ତୋ ଦାରେ ଆର୍ ଗୋଟେ ଭିଡ଼ିଓ ଲେଇକେ ଆହି, ମାନେ ବହୁତ ଦିନ ଭିଡ଼ିଓ ଦିଆ ନାଇଁ ହେ, ତ କିଛି ମାନେ ପ୍ରୋବ୍ଲେମ୍ ଆସ୍ତେ ଦିଆ ନାଇଁ ହଥେ। ଆରୁ ତାର୍ ପିଛେ ଆଜ୍ ସୋଚଲି ଆଜ୍ ଦେମ୍ ବଲକେ ସାଞ୍ଜକେ ଗୋଟେ ଗୁଡ୍ ଇଭନିଂ ଭିଡ଼ିଓ। ତ ଭାଲେ ଏକ୍ଟା ମାନେ ମୁଇଁ ଫେସବୁକ୍ ଚଲାତେ ଚଲାତେ ଗୋଟେ ଭିଡ଼ିଓ ପାଇଗଲି। ଭିଡ଼ିଓଟା ମାନେ ଏସେ ହଲେ ଯେ ସାପ୍ ଏକ୍ଟା କାରୁବାର ପୂଜା ଘର୍ ମେ ଢୁକି ଯାଏ, ପୂଜା କରଲ୍ ମେ, ଆରୁ ଏନ ତ ଶିବରାତ୍ରି ଲାଗେ। ତ ମୁଇଁ ଭି ପୂଜା କରିଲା, ମୁଇଁ ଭି ଭୋଲେନାଥକେ ମାନିଲା, ଓକେରେ ଭକ୍ତ ଲାଗି। ତାର୍ ପିଛେ ମାନେ ଓ ଆଦମିଟା ଏସେ ଭିଡ଼ିଓ କରିକେ ଛୋଡ଼ି ହେ ଯେ ଆରୁ ମାନେ ହୁଆଁ କମେଣ୍ଟ ଚେକ୍ କରତ ରହି ମୁଇଁ, ଏତନା ଭୋଲେନାଥ, ଭୋଲେନାଥ, ହର ହର ମହାଦେବ, ହର ହର ମହାଦେବ, ହର ହର ମହାଦେବ, ମାନେ ଭରପୁର ଆହେ। ମୁଇଁ ସ୍କ୍ରିନ୍ ରେକର୍ଡ କରିହି ତୋଦେରକେ ଦେଖାମ୍। ଆର୍ ହୁଆଁ ମୁଇଁ କମେଣ୍ଟ କରିହି ଯେ ଏଇଟା ଏକ୍ଟା ବିଷାକ୍ତ ପ୍ରାଣୀ ଲାଗେ, কোনো ମହାଦେବ ନାଇଁ ଲାଗେ ବଲକେ, ତ ଅତନାଟା କମେଣ୍ଟ କରିହି। ମାନେ ଓଇ କମେଣ୍ଟଟା ମୁଇଁ ଆର୍ କେତନା କେସେ ଆଦମୀ ଲା କମେଣ୍ଟ କରି ଓଟା ଦେଖାମି ତୋଦେରକେ। ମୁଇଁ ମାନେ ନ ଏଇଟା ଆସ୍ତେ ଦେଖୁଛତି ଭିଡ଼ିଓଟା ଯେ ମୁଇଁ ଆଘେ, ଆଜ୍ ସେ ଯେନ 2-3 ବଛର ଆଘେ ଏକ୍ଟା ଭିଡ଼ିଓ ପାଇରହି ଫେସବୁକ୍ରେ ଯେ ଏକ୍ଟା ଏରକମି ସାପ୍, ନାଗ ସାପେ, ମୁଇଁ ସାପ୍ ଅତନା ଭଲସେ ନାଇଁ ଚିହ୍ନିଲା, ନାଗ ସାପ୍ର ଓଟା ପଢ଼େକେ ମତେ, ଶୁନେକେ ମତେ। ତ ସେ ନାଗ ସାପ୍ ଢୁକଲେ ଏକ ହପ୍ତା ମାନେ ସେ ଘର୍ ମେ ପୂଜା ପାଠ ହଲେ, ତାର୍ ପିଛେ ଘର୍ ମେ ଏକ୍ଟା ଛୁଆ, ଛୋଟ ଛୁଆ ଭି ରହେ। ତ ପୂଜା ପାଠ ହଲେ ସାପ୍ଟା ନିକଲେ ଗଲେ ରାସ୍ତା ନାଇଁ ପାଇଲେ ସେ ଆଗେ ତ ଥାନ୍ ଘର୍ ମେ ବଠଲ ରହେ। ତାର୍ ପିଛେ ଆର ହଁ, ଏରକମି ଛୁଆ, ଅଧର ଛୁଆ ଏକ୍ଟା ରହେ। ମୋର୍ ହାମିଆ ଏତନା ବେଲା ଜାନୁ କାହେ। ତ ଛୁଆଟା ଏକ୍ ଦିନ ଖେଲତେ ଖେଲତେ ପୂଜା ଘର୍ ମେ ଢୁକ୍ ଗଲେ, ଆର୍ ଛୁଆଟାକେ ମାନେ ସାପ୍ଟା ଚାପ୍ ଦେଲେ ଆରୁ। ତାର୍ ପିଛେ ଓରକମି ଛୁଆ, ଛୋଟ ଛୁଆ ରହେ, ସେ ଗମ୍ ନାଇଁ ପାଇଲେନ୍ ସାଙ୍ଗେ, ତ ଛୁଆଟା ମାନେ ଓଇଖୁନ୍ ଥାଦରି ମେ ନାଇଁ କିଆ ହେଇଗଲେ ଆରୁ। ତ ଓଟାଇ, ଏଇଟା ନ ସାପ୍ ସଙ୍ଗେ ଭଗବାନକେ କନେକ୍ସନ୍ ବଲାଟା, ଭଗବାନ ଲାଗେ ବଲାଟା, ଏଟା ମୋର୍ ମତେ ଅନ୍ଧବିଶ୍ୱାସ ଲାଗେ। କାହେ କି ସାପ୍ ଏକ୍ଟା ସାପେ ଲାଗେ, ବିଷାକ୍ତ ପ୍ରାଣୀ ଲାଗେ। ଓ ଯଖନ୍ ଦଖନ୍ କରେଲା, ଓ ଯଖନ୍ ଚାବେଲା, ଜୋନ୍ ସାପ୍କେ ବିଷ ଥାକେଲା, ଓ ଚାବଲେ ଆଦମୀ ମରିଯାଇ, ଟାଇମ୍ ମତେ ଦବାଇ ନାଇଁ ପାରଲେ। ଆରୁ ଦୁସରା ନମ୍ବର ହଲେ, ଯଦି ଜୋନ୍ କିସୁମାନ ସାପ୍କେ ବିଷ ନାଇଁ କେ, ତ ଓଇ ସାପ୍ ଗିଲା ଯଦି ଚାବି ତ ନାଇଁ ମରେ। ମୁଇଁ ଏଟା ବଲେ ଚାହୁଁଥି ଯେ ହାନିକେର୍ ବାଗାନିଆ ମାନୁଷ୍ ଗିଲାକେର୍ ଘର୍ ଗିଲା ଏନି ବାଗାନକେ ବହୁତ ଭିତର ଭିତର ଆହେ। ଆର୍ ଏକ ଅନ୍ଧବିଶ୍ୱାସ ଗିଲା ମାନେ ଭିଡ଼ିଓ ଗିଲା ଠେଲେ ସେ ଆଦମୀକେ ମନ୍ ମେ ଓ ସବ୍ ଭି ସୋଚଲେ ଯେ ହଁ, ଭଗବାନ ଲାଗେ ଓରକମ୍ ସେ ଅତର ଘରେ କାର ବାଇଚାନ୍ସ ଆର ଫ୍ୟୁଚର୍ ମେ ଢୁକି ଓ ଭି ପୂଜାର କରି କିରକମେ କଖନ୍ କେସେ ଚାପ୍ ଦେଇ, ଆରୁ ଅତନା ଭିତର ଏରିଆ ସେ ନିକଲତେ ନିକଲତେ କିସୁମାନ ହସ୍ପିଟାଲ ଗିଲା ମେ ଓକର୍ ଏଣ୍ଟିବାୟୋଟିକ୍ ନାଇଁ ଥାକେଲା, ଦବାଇ ସବାଇ ଗିଲା ନାଇଁ ଥାକେଲା, ଓଟା ଟାଇମଲି ନାଇଁ ପୁଆ ବା ହସ୍ପିଟାଲ ଟାଇମଲି ନାଇଁ ପହଞ୍ଚବା ଗତିକେ ମାନେ ଆଦମୀ ଗିଲା ମରେ ଗଲେ ଚାନ୍ସ ଥାକେ। ତ ଓଟାଇ ବୋଲଥି ଏନ ତ ହାନିକେର୍ ବାଗାନ ହସ୍ପିଟାଲ ଗିଲା ମେ ଜାନୁ ନାଇଁ, ଗାଡ଼ିକେ ଦିଗଦାର, କାହା ଡ୍ରାଇଭର କାହା କାହା ଯା କି କି ଗିଲା ବହୁତ କିନି ପ୍ରୋସେସ୍ ଥାକେଲା। ତାର୍ ପିଛେ ଉପର ସେ ରାସ୍ତା ବେୟା ଥାକେଲା। ତ ମାନେ କି ବୋଲ ମାର, ମାନେ ମକେ ସହି ନାଇଁ ଲାଗତ ଆରେ ଭିଡ଼ିଓରେ ମୁଇଁ ହୁଆଁ ଦେଖିକେ। ତ ଓଟା ଆସ୍ତେ ମୋର୍ ମନ୍ ମେ ଯେତନା ଗିଲା ବାତ୍ ରହେ ମୁଇଁ ତନିକେ ବଲେ କୋସିସ୍ କରଲି। ଏଟା ସତେ ଅନ୍ଧବିଶ୍ୱାସ ଲାଗେ, ଏରକମ୍ ଭିଡ଼ିଓ ତନି ସେୟାର ନାଇଁ କରବା। ଆରୁ ମୁଇଁ ଏତନା ଭଲସେ ନାଇଁ ଜାନିଲା। ମୋର୍ ମତେ ମକେ ଯେତନାଟା ସହି ଲାଗଲେ ମୁଇଁ ଏଇ ଭିଡ଼ିଓଟା ମୁଇଁ ଦେଖଲେ ଚେଷ୍ଟା କରଲି। ଯଦି ଭିଡ଼ିଓଟା ଭାଲ୍ ପାଲା ହେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବା। ଆରୁ କି ବୋଲେ, ଓଇ ଭିଡ଼ିଓ ଯଦି କେଉ ପାହା ହେଲେ କମେଣ୍ଟ ମାନେ କି ବୋଲ ମାର ଯେ ସତେ ଆର୍ ଓରକମ୍ ଭିଡ଼ିଓ ଗିଲା ନାଇଁ ଛଡ଼ବା, ଯଦି କେଉ ଛଡ଼ଲା ହେଲେ। ବେଶୀ ବୋଲେ ନାଇଁ ଚାହତି, ଭିଡ଼ିଓଟାକେ ମୁଇଁ कोनो ବେୟା ଭି ନାଇଁ ବୋଲଥି, ଛଡ଼ଲା ଭାଲି ଲାଗଲେ ଭିଡ଼ିଓରେ ଦେଖେକଲେ। ଲେକିନ୍ ହର ହର ମହାଦେବ ଯେ ଏଇଟା ହାନିକେର୍ ଛୁଆ ଗିଲା, ଜୋନ୍ ଗିଲା ନতুନ୍ ନতুନ୍ ଛୁଆ ଗିଲା ଦେଖ ପାଇ ଯଦି ଭିଡ଼ିଓଟା ବାଇଚାନ୍ସ ରାସ୍ତା ମେ ବା ଘର୍ ମେ ଢୁକତେ ସାପ୍, ଓଟାକେ ଭଗବାନ ବୋଲକେ ପୂଜା କରେକଲେ ଯଦି ଚାହି ତ ଘଟଣା ମାନେ ହୋଇଯାଏ ସେକେଲା। ବହୁତ ଡାଙ୍ଗର ଏଟା ବିନାଶକାରୀ ଘଟଣା। ତ ଓଟା ଆସ୍ତେ ତୋଦେରକେ ଭିଡ଼ିଓରେ ଦେଖାଥି, ଆରୁ ମୋର୍ ସ୍କ୍ରିନ୍ ରେକର୍ଡଟା ତନିକେ ସେୟାର କରଥି, ଦେଖବା। ମୁଇଁ ଆରୁ ଦେଖାମ୍ ଭି ଓଟା ମୁଇଁ କେତନା ନେଗେଟିଭ୍ କମେଣ୍ଟ ବା ପଜିଟିଭ୍ କମେଣ୍ଟ ଆବି। ତ ଏତନାଟାଇ ବୋଲେ ଚେଷ୍ଟା ଚାହଥି ତୋଦେରକେ, ଆରୁ ସ୍କ୍ରିନ୍ ରେକର୍ଡଟା ଦେଖିକେ ତନି ଜାନାବା ତ, ସଚ୍ ମେ ଭଗବାନ ଲାଗେ ନ ସାପ୍ ଲାଗେ। जटाटवीकलज्जलप्रवाहपावितस्थले गलेऽवलम्ब्य लम्बिताम्बुजं।